ଆଜି ଗୁଟେ ସୁନ୍ଦରିଆ କଥାଟେ ତମକୁ କହେମି। ହଁ। ପୁରା ଯେନ୍ତା ଜକ୍ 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 କରୁଥିବେ ହେନ୍ତା କଥା। ଆମେ ଯେତେବେଲେ ଆମର ଅପା ଘରେ ପେଣ୍ଟିଂ ହଉଛୁ। ହଏ ଗୋ। ଏ ମା, ତମର ଖପା ଘର? ଅପା ଗୋ। ଆମର ଅପା। ତମେ ବିଶି? ଜେଜେମା। ଓ, ମୁଇଁ ଥପା। ମୁଇଁ ବିଶି, ସେମାନେ ଦେଶୀ। ଠାକୁର। ତ ସେଇ ସମୟରେ ଗୁଟେ ବେଙ୍ଗାଲୋରରୁ ଫୋନ ଆସିଲା। ସନି, ଆମର ସନିକୁ ଫୋନ ଆସିଥିଲା ପହିଲା। ତ ମୋର ନମ୍ବର ସବୁଆଡ଼େ ନାଇଁ ଦିଆଯାଏ। ତ ନନୀ ନମ୍ବର ତି ଫୋନ କଲେ ମ୍ୟାଡମ ଜଣେ। ସେମାନେ ହଉଛନ୍ ଗୁଟେ ଡକ୍ଟର ଚାକରି କରସନ୍, ବହୁତ ବଡ଼ ଚାକରି ବାକରିଆ କଲା ଲୋକଟେ। ଚାକରିଆ ବାକରିଆ କଲା ଲୋକ ବି ଆଜିକାଲି ଦଣ୍ଡ ଦେଖୁଛନ୍, ସେଟା ବହୁତ ବଡ଼ ଗର୍ବ କଥା, ହଁ, ହଁ। ଖୁସି କଥା। ଦଣ୍ଡକେ, ଦଣ୍ଡ ଲାଇନରେ ଯାଉଛେ ବୋଲିକରି ବଡ଼ ବଡ଼ ଲୋକମାନେ ବି ଦେଖୁଛନ୍। ତ ଫୋନ କଲେ ଆଉ ସୁନ୍ଦରିଆ ସୁନ୍ଦରିଆ କଥାଟେ ହେଲେ ଯେ ଆପଣଙ୍କ ଠାରେ ମୁଇଁ କଥା ହେବା ପାଇଁ 7 ଦିନ କଣ୍ଟିନ୍ୟୁ ଟ୍ରାଏ କଲି। 7 ଦିନ ପର୍ଯ୍ୟନ୍ତ ଟ୍ରାଏ କଲା ପରେ ମ୍ୟାନେଜର ବାବୁ ସନୀର ନମ୍ବର ଦେଲେ। ହଁ। ଆଉ ସନୀକୁ କହିଲେ କି ସନୀ ମତେ ଫୋନ ଦେଲେ। ତ ସେ ମ୍ୟାଡମ ଚାକରି ବାକରି କରସନ୍ ଆଉ ସବୁଦିନ ପରେ ତାଙ୍କର ହସ୍ପିଟାଲରେ LCDରେ ଚଲା ଯାଏସି ଆମର ଦଣ୍ଡ। ଓ, ମୁଇଁ ବି ତ ଦେଖୁଥିଲି ଗୋ। ହଁ, LCDରେ ଚଲେଇକରି ସବୁ ଯେତେ ବି ଡକ୍ଟର ଷ୍ଟାଫ ଅଛନ୍, ସମସ୍ତେ କମ୍ପାଉଣ୍ଡର ଫମ୍ପାଉଣ୍ଡର ସମସ୍ତେ ମିଲିକରି ଦେଖସନ୍। ହଁ। ତ ସିଆଡ଼େ ତ ହିନ୍ଦୀ ଭାଷା ବୁଝସନ୍, ହଁ ଗୋ। ଆମର ତ ଏନେ ଓଡ଼ିଆ ସମ୍ବଲପୁରୀ ଭାଷା। ହଁ, ହଁ। ତ ମୁଇଁ ପଚରାଲି ମ୍ୟାଡମକୁ ଯେ ତମେ ତ ହିନ୍ଦୀ। କେନ୍ କାଁ କହିଲେ କି? ଇ ନୂଆପଡ଼ା। ବାଙ୍ଗାଲୋର। ବାଙ୍ଗାଲୋର। ବାଙ୍ଗାଲୋର ତ ସମସ୍ତେ ଓଡ଼ିଆ ନାଇଁ ବୁଝିପାରନ୍, ତମେ କେନ୍ତା କରି ଓଡ଼ିଆ କଥା ବୁଝୁଛ? ତ ସେମାନେ କହିଲେ, ମୁଇଁ ନୂଆପଡ଼ାର ଇନ ଚାକରି ବାକରି କରି ଇନ ସେଟଲ ହେଲି। ତ ସେମାନେ କେନ୍ତା କରି ବୁଝୁଛନ୍, ଯେନ୍ ମାନେ ଆମର ଦଣ୍ଡ ଦେଖୁଛନ୍? ମୁଇଁ ସେ ଦଣ୍ଡକେ ଦେଖସି, ତାପରେ ହିନ୍ଦୀରେ ତାଙ୍କୁ ବୁଝାସି। ଆମର ଏରିଆରେ ଗୁଟେ ରମାକାନ୍ତ ବାବୁ ଅଛନ୍ ବୋଲିକରି ବୁଝାସି ଆଉ ଶାସ୍ତ୍ର କଥା ଆଲୋଚନା କରସନ୍। ସେଟା ମତେ ବେଶୀ ଖୁସି ଲାଗଲା। ହଁ। ଆଉ ମୋର୍ ନମ୍ବରରେ 2021 ଟଙ୍କା ଫୋନ ପେ କରିଛନ୍ ତାଙ୍କର ପୁଅ ସାଇ ଶାଶ୍ୱତ ମିଶ୍ର ଏବଂ ଗିରିରାଜ ଗିରିଜାନନ୍ଦ ମିଶ୍ର, ଦୁଇ ଜଣ ମିଶିକରି 2101 ଟଙ୍କା ପ୍ରଦାନ କରିଛନ୍। ସେ ଦୁଇ ବାଳକ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ କରନ୍ତୁ, ବୋଲ ଆନନ୍ଦେ ଏକବାର। ହରି ବୋଲ। ତାଙ୍କର ଚଲା ପଥରେ ସେଇ ବାବା ବିଶ୍ୱକର୍ମା ମଙ୍ଗଳମୟ କରନ୍ତୁ ଏକବାର। ହରି ହରି ବୋଲ। ସେଇ ଗ୍ରାମବାସୀଙ୍କର ମଧ୍ୟ ମଙ୍ଗଳ ହୋ ଏକବାର। ହରି ବୋଲ। ତାଙ୍କର ସର୍ବ ନବଗ୍ରହ ସବୁ ଶାନ୍ତି କରନ୍ତୁ, ବୋଲ ଆନନ୍ଦେ ସାଗର ଏକବାର। ହରି ହରି ବୋଲ। ହେ ମାନେ ଏଗଲୋର ନେ ରହେସନ୍। ବେଙ୍ଗାଲୋର, ବେଙ୍ଗାଲୋର। ତ ତାଙ୍କର ନାମରେ ମା ଭଉଣୀ ସମସ୍ତଙ୍କୁ ଟିକେ ହୁଲହୁଲି ମାଗିମା। ଆଗୋ କୁଞ୍ଜ ବନେ ରାଧା କୃଷ୍ଣ କରୁଥିଲେ କେଳି। ଆହା କରୁଥିଲେ କେଳି। ସାଇ ଶ୍ୱାସ, ଆଗୋ ସାଇ ଶ୍ୱାସ ନାମେ ମାଗୋ ଦିଅ ହୁଲହୁଲି। 2100 ଭାରତ ମୁଦ୍ରା କରିଲେ ଅର୍ପଣ, ଆହା କରିଲେ ଅର୍ପଣ। କୁଶଳରେ ରଖିଥିବେ ପ୍ରଭୁ ନାରାୟଣ। ନନୀ ଲୋ, ଆଗୋ ଦୁଃଖ ଯାଇ ତାଙ୍କ ସୁଖ ପରାପତ ହେଉ, ଆହା ପରାପତ ହେଉ। କୁଶଳରେ ରଖିଥିବେ ପ୍ରଭୁ ମହାବାହୁ। बोलो आनंद कंद भगवान की जय। बोलो श्री राधा कृष्ण की जय। बोलो नित्यानंद गौरांग ठाकुर की ଜୟ। ଆଉ ପିଂସି କବାର। ହରି ବୋଲ। ଆମର ରମାକାନ୍ତ ସିଂହ। ମୋ ଗାଁ ରାମପୁର, ଏମ୍ ରାମପୁର ପାଖର ଆମଗାଁ। କାହିଁ, ଇନ ଏମ୍ ଗାଁ ଅଛି? ଏମ୍ ରାମପୁର, ଏମ୍ ରାମପୁର। ଇ ଏରିଆ ତ? ହଏ ଗୋ। ଏମ୍ ରାମପୁରକେ ଆମେ ଥରେ ଯାଇଥିଲୁ। ସେ ପାଖର ଦର୍ଶକ ଆମ ଗାଁର ରମାକାନ୍ତ ସିଂହ ଆଜ୍ଞା 200 ଟଙ୍କା ପ୍ରଦାନ କରିଛନ୍। ଆଉ କଥାଟି ଲେଖିଛନ୍, ରାମ ଭଗବାନ ସ୍ୱୀକାର କରିଛନ୍ତି କି ନାହିଁ ବନବାସ ଯିବାର ଆଗରୁ ଓ ଦଶରଥ ତାହା ଖାଇଛନ୍ତି କି ନାହିଁ? ଭଗବାନ ମହାପୁରୁଷ। କଥା ପଚରାଲେ ଗୋ। ଧର, ଇ ପେପରକେ ରଖିଥାଲୋ। ବୁଝେଇ କରି କହମା, ନାଇଁ କେଁ? ଆଗୋ ପିତୃ ସତ୍ୟ ପାଳିତେ ପ୍ରଭୁ ରାମ ଜାନ, ପ୍ରଭୁ ରାମ ଜାନ। 14 ବର୍ଷ ବନେ ବନେ କରିଲେ ଗମନ। ଦିନେ ସକାଲ ପାଇଲା ମାତ୍ରକେ ରାମଚନ୍ଦ୍ର ଅଯୋଧ୍ୟାରେ ରାଜା ହେଇଥିଲେ। ହଁ। କିନ୍ତୁ ହଏ ଗୋ। ମନ୍ଥରା, ହଁ, ଛଳନାରେ ମହାରାଣୀ କୈକେୟୀ ଦଶ, ଏ ପିଲାମାନେ କାଁ ହଉଛ? ପେନ୍ ଝିଟମି ଯେ ପଲାବ। ଇମନକେ ହେଥିର୍ ଲାଗି ପିଲାମାନେ, ଛୁଆମାନେ ଶୁଇଦେମେ ଗୋ, ଜଲଦି ନାଟ କରବ ବଲସନ୍। ଇଟା ତ ଛୁଆମାନେ। ହଁ, ହେଲା, ଇହାଦେ ଇନୁ ଚୁପ୍ ପଡ଼, ହେଲା। ଆରାମ ସେ ଶୁଣୁଥ। ନନୀଲ। ହଁ। ସକାଲ ପାଇଲେ ଏକ ଡବା ଚକୋଲେଟ ଘିନି କରି ପିଲାମାନକେ ଦେବ। ଇଟା ତୋର ଦାୟିତ୍ୱ ହେଲା। ତ ରାମଚନ୍ଦ୍ର ସକାଲ ପାଇଲା ମାତ୍ରକେ ରାଜା ହେଇଥିତେ, ପିତୃ ସତ୍ୟ ପାଳନ କରି କରି 14 ବର୍ଷ ବନବାସ ଗଲେ। ମନ୍ଥରା ଛଳନା କରିଦେଲେ। ହଁ, ହଁ। ଯେ ରାଜା ଦଶରଥଙ୍କୁ ଦୁଇଟା ବର ମାଗଲେ କୈକେୟୀ। କାଏଁ କାଏଁ ବର ମାଗଲେ? ତୁମର ବଡ଼ ପୁଅ ରାମଚନ୍ଦ୍ର 14 ବର୍ଷ ବନବାସକେ ଯାଅ। ହଁ। ଆର୍ ମୋର୍ ପୁଅ ଭରତ ଇ ଦେଶରେ ରାଜା। ରାଜା ହୋ। ପିତୃ ସତ୍ୟକେ ପାଳନ କରବା ପାଇଁ ରାମଚନ୍ଦ୍ର 14 ବର୍ଷ ବନବାସ ଗଲେ। ଆଗୋ ରାମ ରାମ ବୋଲି ଦଶରଥ ରାଜା ଜାଣ, ଦଶରଥ ରାଜା ଜାଣ। ରାମଚନ୍ଦ୍ର ପାଇଁ ସେ ଯେ ହୋଇଲା ହଇରାଣ। ରାମଚନ୍ଦ୍ର ଯେତେବେଲେ ବନବାସକେ ଯାଇଛନ୍, ହଁ। ପିତା ଦଶରଥ ରାମ, ରାମ, ରାମ ବୋଲିକରି କିଛି ଦିନ ପରେ ତାଙ୍କର ମୃତ୍ୟୁ ହେଇ। ହଏ ଗୋ। ଇ କଥାକେ ଯେତେବେଲେ ଭରତ ଯାଇଛନ୍ ତାଙ୍କର ଭାଇ ରାମଙ୍କୁ ଫିରେଇ ଆଣବା ପାଇଁ, ସେତେବେଲେ ଚିତ୍ରକୂଟ ପର୍ଯ୍ୟନ୍ତ ରାମଚନ୍ଦ୍ର ବନବାସ ପଠେଇଥିଲେ। ତ ମୁଇଁ ତ ପିତାକୁ ସତ୍ୟ କରି କରି ଆସିଛେ ପିତୃ ସତ୍ୟ ପାଳନ କରବା ପାଇଁ। ମୋର୍ ବାପା ମରି ଯାଇଥିଲେ ମଧ୍ୟ ମୁଇଁ ଘରକେ ଫିରି ନାଇଁ ପାରେ। ଯଦି ମୋର୍ ବାପା ରାଜା ହେଇଥିଲେ, ବେଲେ ମତେ ଯଦି ରାଜା କରବାର ଅଛେ, ବେଲେ ମୋର୍ ପାଦର କଠଉକେ ନିଅ, ଆଉ 14 ବର୍ଷ ପର୍ଯ୍ୟନ୍ତ ତୁମେ ତାଙ୍କୁ ରାଜା ବୋଲି କରି ପୂଜା କର। ବୁଝିପାରୁଛ? ତ ଯେତେବେଲେ ଦଶରଥ ମରବାର 1 ବର୍ଷ ପୁରି ଗଲା, ଆଗୋ ପିଣ୍ଡ ଦାନ ପାଇଁ ଦେଖ ପ୍ରଭୁ ନାରାୟଣ, ଆ ପ୍ରଭୁ ନାରାୟଣ। ପିଣ୍ଡ ଦାନ କରିବା ପାଇଁ ଦେଖ କଲେ ଆୟୋଜନ। ନନୀଲ, ତ ଯେତେବେଳେ ପିଣ୍ଡଦାନ କରବା ପାଇଁ ଦଶରଥଙ୍କର ରାମଚନ୍ଦ୍ର ଚାହୁଁଛନ୍, ସେଇ ସମୟରେ ରାମଚନ୍ଦ୍ର ବନବାସ ଥିଲେ, ତାଙ୍କର ହସ୍ତରେ କିଛି ବି ନାଇଁ ଥାଏ। ଜାରା ଶବରୀ, ଜାରା ଶବର ବୋଲ। ହଁ, ହେଟା ବି କହମା। ସେପି ଦେ, ବଛନ ସେପି ଦେ। ଇଟା ଚରିତ୍ର ଏକା ଯାଉଛେ, ହେଲା। ରାମଚନ୍ଦ୍ରଙ୍କର ଚରିତ୍ର ଯାଉଛେ, ତାପରେ ଜାରା ଶବର କାଏଁ ଯେ ମାରଲେ କୃଷ୍ଣକୁ, ସେଟା ବି କାଏଁ। ଏ ନନୀ, ତ ପିଣ୍ଡଦାନ କରବା ପାଇଁ ପ୍ରଭୁ ରାମଚନ୍ଦ୍ର କାଣା କଲେ? ସେମାନେ ତ ସନ୍ନ୍ୟାସ ବେଶ ଧାରଣ କରିଥିଲେ, ତାଙ୍କର ହସ୍ତରେ କିଛି ନାଇଁ ଥାଏ। ତ ପୂଜା ସାମଗ୍ରୀ ଯେତେବେଲେ ଆନବା ପାଇଁ ଯାଇଛନ୍, ଇଆଡ଼େ ଶୁଭ ମୁହୂର୍ତ୍ତଟା ବିତି ଯାଉଛେ। ତ ବ୍ରାହ୍ମଣ କହିଲେ ଯେ ଗୁଟେ ପିଣ୍ଡଦାନ କରବା ପାଇଁ ହେଲେ ଗଣ୍ଡା ଦରକାର। ତ ସେଇ ସମୟରେ ଲକ୍ଷ୍ମଣଙ୍କୁ ଆଦେଶ ଦେଲେ ରାମଚନ୍ଦ୍ର ଯେ ଅତି ଶୀଘ୍ର ଗୁଟେ ଗଣ୍ଡାର ବ୍ୟବସ୍ଥା କର ବୋଇଲେ। ତ ପାର୍ବତୀଙ୍କର ଗଣ୍ଡା ବନରେ ଚଲୁଥିଲା, ଆଉ ସେ ପାର୍ବତୀଙ୍କର ଗଣ୍ଡାକୁ ଆନିକରି ରାମଚନ୍ଦ୍ର ମାରିକରି ପିଣ୍ଡଦାନ କରିଥିଲେ। କିନ୍ତୁ ଗଣ୍ଡା ମାରିଥିବାର କଥା ପୁରାଣରେ ଲେଖା ହେଲା। ରାମଚନ୍ଦ୍ର ପ୍ରକୃତେ ସେ ଗଣ୍ଡାର ମାଂସକୁ ଖାଇଥିଲେ କି ନେଇ ଖାଇଥିଲେ, ସେଟା ତ ନେଇ ଲେଖବାର, ଆଉ ସେଟା ମୁଇଁ ନେଇ ପଢ଼ବାର। କିନ୍ତୁ ଗଣ୍ଡାକୁ ମାରିଥିଲେ ପିଣ୍ଡଦାନ କରବା ପାଇଁ, ମାଂସ ଖାଇଥିଲେ କି ନେଇ ଖାଇଥିଲେ ସେଟା ନେଇ ଲେଖବାର କି ମୁଇଁ ନେଇ ଜାଣେ। ବୁଝିପାରୁଛ ତ? ପ୍ରକୃତେ ଗଣ୍ଡା ମାରା ଯାଇଥିଲା ପିଣ୍ଡଦାନ କରବା ପାଇଁ। ଆରେ ଏହିପରି ଜାଣ ଏ ପୁରାଣର ବିଧାନ, ପୁରାଣର ବିଧାନ। ରାମାୟଣ ରସ କଥା କର ଏ ଶ୍ରବଣ। ନନୀଲ। ହଁ, ହଁ। ଏହି ପ୍ରକାରେ ରାମାୟଣ କଥା ଗ୍ରନ୍ଥ ଲେଖା ହେଲା। ହଏ ଗୋ। ପର୍ଯ୍ୟନ୍ତ। ବୋଇଲେ ଏଇ ପାଖେ ଏତେ ଲୋକ ଅଛନ୍ ପୁତା, ତମର ଇଚ୍ଛା ଯାହାକେ ଲାଗୁଛେ ତାହାକେ ଡାକି ପକ। ଶୁନବେ ତ? ଶୁଣବେ, ଶୁଣବେ। ଏ ମୋର ମା ଗୋ। ଏ ମୋର ମା ଗୋ। ଏ ମୋର ମା ଗୋ। ଏ ମୋର ମା। ଏ ମୋର ମା ଗୋ। ମା ଗୋ। ଏ ମୋର ମା ଗୋ। ଏ ମୋର ମା। ଜଗତ ଜନନୀ ମା ଗୋ ମହିଷାମର୍ଦ୍ଦିନୀ। ଜଗତ ଜନନୀ ମା ଗୋ ମହିଷାମର୍ଦ୍ଦିନୀ। ସଖୀ ବସି ଅଛନ୍ତି ଗିରି ନନ୍ଦିନୀ। ଡାକ ଶୁଣ ମା ଗୋ ଜଗତର କଲ୍ୟାଣୀ। ଧରି ମା ଗୋ, ଧରି ମା ଗୋ, ତୋତେ ତଳେ ଧରିବେ। ତୋର ନାକେ ଧରି ମା ଗୋ, ତୋତେ ତଳେ ଧରିବେ। ଓ ବ୍ରହ୍ମାଙ୍କଠୁ ପାଇ ବର ସେ ମହିଷାସୁର, ଦେବଙ୍କର ପିତେ ମାଗୋ କଲା ଅତ୍ୟାଚାର। ତତେ କରେ ଦଇନି। ତୋର ନାଁଟେ ଫଲିମା ଗୋ, ତତେ କରେ ଦଇନି। ନନୀ ଲୋ। ହଁ, ହଁ। ପିଲା କହିଲେ ଯେ ମାକେ ଡାକ। ହଇ ଗୋ। ମାକେ ଡାକି ଡାକି ଥକି ଗଲି। ହଁ, ହଁ। ମା ତ ମୋର୍ ଡାକ ନାଇଁ ଶୁନଲେ। ନାଇଁ ଶୁନଲେ ଗୋ। ମା ସଙ୍ଗେ କିଏ ରହୁଛନ୍ ଜାଣିଛ? କିଏ ଗୋ? ମା ସଙ୍ଗେ କିଏ ଥିବ? ମା ସଙ୍ଗେ ମାର୍ ଭେଣ୍ଟି ବେ। ମା ସଙ୍ଗେ ବାପା ରହେସନ୍। ଯଦି ମାକେ ଯଦି ଜଣେକେ ଡାକମା, ହଁ, ହଁ। ବାପାର ମନ ଦୁଃଖ ହେବା। ହଇ ଗୋ। ମତେ ଯେ ଡାକିଲା, ତାର୍ ମାକୁ ଡାକଲା, ବାପାକୁ ଡାକିଲା ନାଇଁ। ହଁ, ହଁ। ତାର୍ ମାକେ ଡାକଲା, ୟା ପୁନେ ପୁନେ ଶଲାକେ ଛାଡ଼କେ ମନାଲେ ଶିକାର ଭାତ ସ୍ୱାଦ କରି। ନାଇଁ, ନାଇଁ, ମୁଇଁ ଭଗବାନର କଥା କହୁଛେଁ। ମା ସଙ୍ଗେ ବାପା ବି ତ ରହେବେ ଏକା। ହଇ ଗୋ। ମାକୁ ସିନା ଡାକଲା, ବାପାକୁ ଡାକମା। ହଁ, ହଁ। ନନୀ ଲୋ। ଇ ବରଦେଉଲର ପଥର ପଡ଼ି। କେନ ହୋ? ବରଦେଉଲର ପଥର ପଡ଼ି। ଆଚ୍ଛା। ଇ ମୋର୍ ମୁଡ଼େ ଯାଏ ତା ମୋର୍ ବାଜିରେ କାଲିଆ। ଏ ଶ୍ୟାମ ଢଲିଆ, ମନେକର ବଜାବୁ। ସେଠାନେ ମୋର୍ ଇ ଜୀବନ ଯାଏ ତା ଚାଲି। ପ୍ରେମଲାଲ। ଏ ମୋରେ କାଲିଆ। ସେଠାନେ ମୋର୍ ଜୀବନ ଯାଏ ତା ଚାଲି। ବରଦେଉଲ ପଥର ପଡ଼ି। ବରଦେଉଲ ପଥର ପଡ଼ି, ମୁଡ଼େ ଯାଏ ତା ମୋର୍ ବାଜିରେ କାଲିଆ। ସେଠାନେ ମୋର୍, ସେଠାନେ ମୋର୍ ଜୀବନ ଯାଏ ତା ଚାଲି। ଇଏ ମୋର୍ କାଲିଆ। ସେଠାନେ ମୋର୍ ଜୀବନ ଯାଏ ତା ଚାଲି। 22 ପାହାଚ ଚଘଲା ବେଲକେ, 22 ପାହାଚ ଚଘଲା ବେଲକେ, ଗୋଡ଼ ଯାଏ ତା ମୋର୍ ଖସିରେ କାଲିଆ। ସେଠାନେ ମୋର୍, ସେଠାନେ ମୋର୍ ଜୀବନ ଯାଏ ତା ଚାଲି। ଇଏ ମୋର୍ କାଲିଆ, ସେଠାନେ ମୋର୍ ଜୀବନ ଯାଏ ତା ଚାଲି। ଆରେ ବଡ଼ା ଦିନୁନ ଭାବିଥିଲି ମୁଇଁ ତ ଖିଚମି ବନି ତୋର ରଥ। ହେ ରଥେ ବିଜେ କରି ଅଛ ତୁମେ ପ୍ରଭୁ।